သာသနာတော်နှစ်2552ခုနှစ်ဩဇာတကရ1380ပြည့်နှစ်တကောင်းလာပြီကျော်15ရက်နေ့ညရန်ကုန်တိုင်းစံကြောမြို့နယ်အောင်ချမ်းသာရပ်ကွက်တိရိမင်္ဂလာလန်းကံမြင့်ကျောင်းတိုက်ဓမ္မယုံတွင်ဆင်းရင်ကျင်းပပြုလို့အပ်သည့်ညာဥယံဓမ္မသဘင်အခမ်းအနားဝယ်စံကြောမြို့မှတ်သုံးခေမာလန်းဖို့ဖို့ဒေါက်တာတင်စောမောင်ဖောဖောဒေါက်တာခင်တန်းအေးတို့ဤမြေကလေးဥက္ကာကျော်ဤရှင်းနေပြီမွေးနေ့အလူဓမ္မဒါနအမတဒါနအဖြစ်ဖြင့်ဟောကြားအပ်တော်စိတ်ဖြစ်စဉ်ကိုလေ့လာခြင်းအပိုင်းနှစ်တရားဒေသနာတော်ဒီကနေ့ညတပည့်သမီးခန္ဓာကိုရှင်ဘုန်းတော်သခင်ရှင်တော်မြတ်ဗျာဤမဟာကရုဏာကုံကိုအာယုပြုပြီးတည်ကျူဖက်စွာအပ်သောဝန္ဒနာပရမအာတိတဂါထာကိုယူဆပူဇော်ခြင်းဖြင့်စတင်ကြရအောင်ယောကပကောတိဟိပိအပမေယံကာလံကရုဏောတိဒုက္ခရာနိခေရံကတောလောကဟိတယာနာထောနမောမဟာကရုဏိကတတတ္တာယောနာထောဝိနည်းများစွာတတ္တဝါဤချမ်းသာစီးပွားလိုလားတောင်းတကုန်ပေါင်းခါသည်ဖြင့်နာထပညာခြင်းရှင်တော်မြတ်ဖရာသည်ကပ္ပဂောတိဟိပိဂရေကဘာအရေအတွက်သင်္ချာတို့ဖြင့်တော်လဲအဘယ်မေယံရည်တဲ့တိုင်းတာဖော်ပြခြင်းကမစွမ်းနိုင်ပါသောကာလံလေးအသင်ချေသိဏီကဝါရှိကြသောကာလပတ်လုံးလောကဤနရသတ္တလောကဤအကျိုးစီးပွားအလုံးကအတိတကရဏိယောသံတဲ့ချေလက်အင်္ဂါမေတ္တာကြီးမှသမိတာနှင့်တထာဇဏီဆင်ရင်ကြီးဟုကျက်တိထဝယ်ငါသည်အစုအလုံးခဲရင်သောမှုလို့ကိုကရွန်တော်ဖျားဖြစ်ရန်ဤတန်ကျုပ်ကိုအထုတော်မူရသည်ဖြစ်၏ခေရန်လက်ချင်းမျက်လုံးအသက်ဆုံးနှင့်နှလုံးစေဝံကိုရောဤပင်မင်းရင်သို့ကတော်ဘဝဒဏ္ဍာန်ချိန်ပါများစွာရောက်တော်မူခဲ့ရအရှာလေးပြီမဟာကရုဏိကံသံတ္တဝါများယဝေတာကဲ့သို့တနာချစ်ခင်မဟာကရုဏာရှင်ဖြစ်တော်မူသောတန္တနာတသဝိနည်းများစွာတတ္တဝါဤချမ်းသာစီးပွားလိုလားတောင်းတကုန်ပေါင်းခါသည်ဖြင့်နာထမြညာထွေးရှင်တော်မြတ်ဗျာအနမောယုတိပြောင်းပြောင်းမံကိုလျော့ဖြင့်ကရောယုကျူရှိခိုးခြင်းသည်အထုဘဝတုစင်စစ်ပသွေဖြစ်ပါစေသတည်းသိဖြစ်စဉ်ကိုလေ့လာခြင်းဘုန်းကြီးတို့တွေရဲ့တဏ္ဍာမစိတ်အစဉ်ဟာအာယုန်နဲ့ဆက်ဆက်ပြီးတော့အစဉ်မပြတ်ဖြစ်ပေါ်ပြီးတော့နေတယ်အကြောင်းတရားတွေညောင်များစွာရှိတဲ့အထက်အာယုန်ကတော့အဓိကအကြောင်းတရားဖြစ်တယ်ဘာဖြစ်လို့လဲဆိုတော့စိတ်ဆိုတာအာယုန်နဲ့ကင်းပြီးတော့မဖြစ်ဘူးတဲ့အာယုန်ဟာအဓိကအကြောင်းတရားဖြစ်တယ်ဒါတော့အရင်တစ်ခုတည်းသာအကြောင်းတရားလို့ဒီလိုတော့မမှန်နဲ့ပေါ့။အခြားအကြောင်းတရားတွေလည်းရှိတယ်။ဘုရားမြတ်စွာကအဓိကအကြောင်းတစ်ခုကိုတစ်ခါတစ်ခါကြတော့ဥတည်ပြီးတော့မိန့်ကြားလေးရှိတယ်။အိဋ္ဌသုဘပမာဆိုရင်အဝိဇ္ဇာပစ္ဆယသင်္ခါရသင်္ခါရကိုဖြစ်စေတတ်တဲ့အကြောင်းတရားတွေညောင်များစွာရှိပေမဲ့လို့အဝိဇ္ဇာကိုဥတည်ပြီးတော့ပဓာနာဖြစ်တဲ့ main cause ပေါ့။အဓိကအကြောင်းတရားကိုဥတည်ပြီးတော့ဟောရတယ်ဒီနေရာမှာလဲစိတ်ဆိုတာအာယုန်နဲ့ကင်းပြီးတော့မဖြစ်သောကြောင့်အာယုန်ဟာအဓိကစိတ်ဖြစ်ဖို့ရာအတွက်အဓိကအကြောင်းတရားအနေနဲ့မနည်းကဝိသီမုတ်စိတ်တို့ရဲ့ဖြစ်စဉ်တစ်ခုကိုရှင်းလင်းပြီးတော့ဟောကြားထားခဲ့ပြီဘုန်းကြီးတို့ရဲ့ဘဝမှာ
သိဖြစ်စဉ်ဟာနှစ်လိုင်းရှိတယ်လို့ဒီလိုမှတ်ရမှာပေါ့အကျဉ်းချက်အခြေခံအပြင်ဘဝင်စိတ်တို့ရဲ့ဖြစ်စဉ်ဒီဟာကတခုဘဝင်စိတ်တို့ရဲ့ဖြစ်စဉ်ကကံအဟုန်နဲ့တွားနေတာကံအဟုန်ကနေဖန်တီးပေးလိုက်တဲ့အာယုန်နဲ့စခန်းတွားနေတာလက်ရှိဘဝမှာကြုံတွေ့ရတဲ့ယသိနန္ဒတရားကိုစိတ်ဆိုတာတွေကနေရယူပေးတဲ့အာယုန်နေနဲ့စခန်းမတော်ဘူးကံအာယုန်ကရယူပေးထားတဲ့အတိတ်ဘဝကအာယုန်တစ်ခုခုနဲ့စခန်းသွားနေတယ်အဲ့ဒီဖြစ်စဉ်ကလည်းဒါဝီထိမုတ်တို့ရဲ့ဖြစ်စဉ်ဝီထိမုတ်တို့ရဲ့ဖြစ်စဉ်ကတော့အာယုန်ကလည်းပဲတည်ငြိမ်တယ်စိတ်တွေကလည်းတည်ငြိမ်တယ်လို့ပြောရမှာဒါကြောင့်မို့လှုပ်ရှားမှုကင်းတယ်တို့ရှာမှုကင်းလို့နေစဉ်ဖြစ်ပြမှုတည်းမှာထူးခြားတဲ့အာယုံအပြောင်းအလဲတွေသိမရှိလို့ဝီထိမုတ်တဆိုတဲ့ process free ဆိုတဲ့နာမည်ပေးထားပုံရတယ်။တနည်းအားဖြင့်ဒွါရဝိမုတ်စိတ်လို့ဒိုးဖရီဆိုတာကတော့အာယုန်ဤဝိညာဉ်တရားတွေနဲ့ဆက်သွယ်မှုမပြုတ်ပဲနဲ့အတိတ်ကံကဖန်တီးပြီးရယူပေးထားတဲ့ကံကမ္မတွေကတိနိမိတ်ဆိုတဲ့ဒီအာယုန်တွေနဲ့ပဲအရိဒရေစိတ်ကစားလိုက်တာနောက်ဆုံးသုတိစိတ်ထိအောင်အရိဒရေစိတ်နဲ့သုတိစိတ်ချမ်းမှာဘဝင်စိတ်တွေဟာဝိသီစိတ်ဖြစ်မလာဘူးဆိုရင်ဆင်ဆက်မပြတ်ဖြစ်ပြီးတော့နေကြတယ်ဝိသီစိတ်ဖြစ်ရင်လည်းခိတ္တခဏယတ္တသွားပြီးပြန်ပြီးတော့ဆက်လက်ဖြစ်ပေါ်နေတယ်အဲဒါကြောင့်မို့လို့ပဂတိစိတ်လို့ပြောခြင်းပြောဖို့လူဘဝမှာမူလဘူတဖြစ်တဲ့စိတ်ဖြစ်စဉ်တစ်ခုတည်ငြိမ်နေတဲ့စိတ်ဖြစ်စဉ်တစ်ခုဒါကိုဘဝတစ်ခုလို့ဒီလိုသတ်မှတ်ထားကောင်းပြီအဲ့ဒီလိုဘဝတစ်ခုရလာတဲ့အခါမှာလူတွေမှာရုပ်တည်နံတွေရုပ်တရားတွေနံတရားတွေဖွံ့ဖြိုးတိုးထက်လာတော့ဘာတွေပါလာတော့လို့ဆိုတော့အော်ဂန်လို့ဆိုတဲ့အာယုန်ရဲ့ဝင်ပေါက်တကားကြီးပေါ်လာအစာဦးကြီးတစ်ခုမှာတကား6ပေါက်ရှိတယ်လို့လူရဲ့ခန္ဓာကိုယ်မှာလည်းပဲအာယုန်ဝင်ရောက်ဖို့ရတကား6ပေါက်ရှိနေတယ်ယသိနန္ဒတရားကိုစိတ်လို့ဆိုတဲ့တကား6ပေါက်အဲ့ဒီတကား6ပေါက်ကိုပဲပရိစ္ဆေသုပ္ပမှာတော့နာမရူပပစ္စယသလာယတနံလို့မြတ်စွာဘုရားကအာရဏ6ပါးအနေနဲ့ဟောထားအဲ့ဒီလိုတကား6ပေါက်ရှိသဖြင့်ဘာဖြစ်တယ်လဲလို့ဆိုလို့ရှိရင်သလာယရဏပစ္စယဖတ်တော့အာယုန်ဤဆက်သွယ်လာမှုစိတ်နဲ့အာယုန်နဲ့ထိတွေ့လာမှုတွေရှိလာလူရာကမျက်စိပါလို့မျက်စိမှာမြင်စရာအာယုန်လေးရောက်လာတဲ့နားပါသည့်အတွက်ကြောင့်ကြားစရာအတန်လေးကြားလို့ရတဲ့အတန်လေးနှာခေါင်းရှိသည့်အတွက်ကြောင့်အနံ့လေးတရားရှိသည့်အတွက်ကြောင့်အရသာအာယုန်လေးကိုယ်ကာယရှိသည့်အတွက်ကြောင့်ဖွတ်တပအာယုန်လေးစိတ်ရှိသည့်အတွက်ကြောင့်အခြားအာယုန်လေးဆိုလာရောက်ပြီးတော့ဆက်တွေ့လာကြတယ်အဲ့ဒီလိုလာရောက်ဆက်တွေ့လာတဲ့အခါကျတော့ဘဝင်စိတ်ရဲ့အစဉ်ဟာဘူလဘူတာစိတ်ရဲ့အစဉ်ဟာလှုပ်ရှားပြတ်တောက်သွားပြီးတော့အသိဝင်ရောက်လာတဲ့အာယုန်နဲ့အလုံးလုံးပဲစိတ်တွေဖြစ်ပေါ်လာတယ်အသိဝင်ရောက်လာတဲ့အာယုန်နဲ့စိတ်တွေကဖြစ်ပေါ်လာတယ်အဲ့ဒီဖြစ်ပေါ်လာတဲ့စိတ်တွေကအသိအာယုန်တစ်ခုကဖန်တီးပေးလိုက်တာတို့တော့တချို့စိတ်တွေကခံရဲ့အကျိုးတရားအနေနဲ့ပေါ်လာတယ်တချို့စိတ်တွေကျတော့ကံရဲ့အကျိုးတရားမဟုတ်ဘူးသူတို့ကိုယ်တိုင်ကိုယ်ကကံအသိကိုဆောင်ရွက်တဲ့စိတ်တွေပေါ်လာကုသိုလ်တို့အကုသိုလ်တို့ဆိုတာပေါ်လာ။ဘာကြောင့်ပေါ်လို့ဆိုတခြားအကြောင်းတွေကြောင့်ပေါ်တယ်။တခြားအကြောင်းတရားတွေရှိနေတယ်။ဥပမာပဲယောနိသောမနတိကာရလို့ခေါ်တဲ့ wise attention မှန်မှန်ကန်ကန်တွေးတောဆင်ခြင်မှုရှိလာလို့ရှိရင်ကုသိုလ်တွေဖြစ်လာ။အာယောနိသောမနတိကာရလို့ဆိုရဲအဝိုက်ဆက်အတင်ရှင်မသိမတဲ့နှလုံးသွင်းပြီဆိုရင်အကုသိုလ်ကြီးဖြစ်လာတယ်။ဒါတွေကအတိတ်ခံကြောင့်မဟုတ်ဘူးအလေးချက်ရပြီးတော့အာယုံကြောင့်အာယုံကိုအကြောင်းပြုပြီးယောနိသောမနတိကာရအာယောနိသောမနတိကာရဆိုရဲ
ဆိုင်ရာဆိုင်ရာအကြောင်းတရားတွေကြောင့်ဒါတွေအဖြစ်ပေါ်လာတယ်အကျိုးစိတ်တွေကအကျိုးတရားအနေနဲ့လာတယ်အကျိုးစိတ်တွေကတော့အကျိုးလည်းမဟုတ်အကြောင်းလည်းမဟုတ်အဲ့ဒီစိတ်တွေကိုတော့ကရိယာစိတ်လို့ခေါ်တယ်အဲ့ဒီကရိယာစိတ်တွေကိုဓမ္မသင်္ကေတပါဠိတော်မှာနေဝကုသလကုသိုလ်လည်းမဟုတ်ဘူးနာအကုသလအကုသိုလ်လည်းမဟုတ်ဘူးနာသကမ္မဝိပါကကုသိုလ်အကုသိုလ်ရဲ့အကျိုးတရားလည်းမဟုတ်ဘူးကံတရားရဲ့အကျိုးတရားလည်းမဟုတ်ဘူးအဲ့ဒီစိတ်မျိုးတွေကလည်းပဲအာယောဝတ္ထုစိတ်သွင်းမှုကြောင့်ပေါ်လာတဲ့စိတ်တွေအာယောဝတ္ထုရဲ့ဆွမ်းအားကြောင့်ပေါ်လာတဲ့စိတ်ဒီလိုစိတ်တွေကမြောက်များစွာဒီလူရဲ့နေစဉ်ဘဝမှာပေါ်ထွန်းလာတယ်ဆိုတာကိုအဘိဓမ္မာဒေသနာတော်ရသိကြရတယ်။ကဲကောင်းပြီ။ဒုရေမာအာယုန်ကြီးရဲ့ဝင်ရောက်ရာတကား6ပေါင်းလို့အရေရက်တွေကလည်းပြောထားခဲ့တယ်။အဲ့ဒီတကား6ပေါက်ကနေပြီးတော့အာယုန်ကြီးကလာရောက်ဆက်သွယ်တဲ့အခါမှာစိတ်တွေဟာဖြစ်ပေါ်လာကြတယ်။ဘယ်ကိုမိပြီးတော့ဖြစ်ပေါ်လာလို့ဆိုတော့ဝဋ်ထုယုတ်တွေကိုမိပြီးတော့ဖြစ်တယ်။သကုဝဋ်ထုလို့ဆိုတဲ့သကုပ္ပတာရယုတ်ကိုမိဖြစ်တာရှိတယ်သောတာဝဋ္ထုလို့ဆိုရဲသောတာပ္ပတာရယုတ်ကိုမိဖြစ်တယ်ခန္ဓာဝဋ္ထုလို့ဆိုရဲခန္ဓာပ္ပတာရယုတ်ကိုမိဖြစ်တယ်ဇီဝဝဋ္ထုလို့ခေါ်တဲ့ဇီဝပ္ပတာရယုတ်ကိုမိဖြစ်တယ်ကာယဝဋ္ထုလို့ဆိုရဲကာယပ္ပတာရယုတ်ကိုမိဖြစ်တယ်ဟရိယဝဋ္ထုလို့ခေါ်တဲ့စိတ်ရဲ့မိယာဝဋ္ထုယုတ်တစ်မျိုးကိုမိပြီးတော့ဖြစ်တယ်လို့ဟောမိယာဝဋ္ထုယုတ်မရှိဘဲနဲ့လူပုံမှာစိတ်ဖြစ်ပေါ်လာမှုမရှိဘူးအာယုံရဲ့ဝင်ရောက်လာမှုကြောင့်စိတ်တွေကပေါ်လာ။အဲဒီပေါ်လာပုံကိုလေ့လာတဲ့အခါမှာနှမျိုးခွဲပြီးတော့လေ့လာ။နှမျိုးခွဲပြီးတော့လေ့လာ။ပိစ္ဆဒွါရမှာဝိသိစိတ်ဖြစ်ပုံကစိတ်ဖြစ်စဉ်ကတစ်မျိုးမနောဒွါရလို့ဆိုတဲ့မိုင်းတို့ဘဝင်စိတ်နဲ့ဆက်ပြီးတော့ဖြစ်တဲ့ဖြစ်စဉ်ကတစ်မျိုးပစ္စဒါရဝိသိမနောဒါရဝိသိလို့စာလို့ကြတော့အဲ့လိုခေါ်တယ်။စိတ်ဖြစ်စဉ်ဟာငါးဒါရမှာဖြစ်တဲ့ဖြစ်စဉ်ရှိတယ်။စိတ်ဖြစ်စဉ်ဟာမနောဒါရမှာဖြစ်တာရှိဖြစ်ပုံချင်းမတူညီကြဘူး။ဘာလို့မတူတာတော့ဆိုအာယုံလာပြီးတော့ထင်ဟပုံချင်းဟာမတူဘူး။ဒီကနေ့အထင်ရှားဆုံးဖြစ်တဲ့ဘုန်းကြီးတို့မျက်လုံးတကားကနေပြီးသက္ခုဒွါရလို့ခေါ်တဲ့မျက်လုံးတကားမှာရူပါယုံလို့ဆိုတဲ့အဆင်းအာယုံတစ်ခုကလာရောက်ပြီးတော့ထင်ဟပေါ်လွင်လာတယ်။အဲဒီလိုထင်ဟပေါ်လွင်လာတဲ့အာယုံတစ်ခုနဲ့ပတ်သက်ပြီးအလုံးလုံးတဲ့အခါမှာသူရူပါယုံဆိုတဲ့အဆင်းအာယုံဒီသက္ခုပတာရလို့ဆိုတဲ့အာယုံတို့မျက်စိတကားကဝင်လာတာဖြစ်ပေမဲ့လို့မျက်စိမှာတခါတည်းထင်လာတယ်လို့မိုင်းတုံးလို့ခေါ်တဲ့မနောဒွာရမှာလည်းပဲတကြိမ်နဲ့ထင်လာတယ်သက္ခုဒွာရမှာထင်လာတယ်လို့ပဲမနောဒွာရမှာလည်းထင်လာတယ်ဒွိတုဒွိတုဒွာရိတုဥပ္ပစ္စတိတကြိမ်နဲ့ထင်လာတကားနှစ်ပေါက်နှစ်ပေါက်ကလည်းအရေးထင်လာတယ်အဲ့လိုထင်းလာတဲ့အခါမှာဆရာဆရာတကားတွေပွင့်သွားတယ်ပေါ့စိတ်တွေဆက်သွယ်မှုဖြစ်လာပြီးတော့ဖြစ်ပေါ်လာတဲ့စိတ်တွေကအာယုန်နေနဲ့အလုံးလုံးကြတယ်တဲ့အဲ့လိုအာယုန်နေနဲ့အလုံးလုံးပုံနဲ့ပတ်သက်ပြီးတော့အာယုန်အမျိုးအစားကိုထပ်ပြီးတော့ဒီဂရီအားဖြင့်ခွဲထားတာရှိသေးတယ်မာနဝရမှာပေါ်လာတဲ့အာယုန်ကရူပါယုံတတ္တရယုံခန္ဓာယုံရတ္တသူအာယုံနဲ့သူ द्वार အဆင်းအာယုံဒီမျက်စိတကားကဝင်နေအသံအာယုံဒီနားတကားကဝင်နေအနံ့အာယုံဒီနှာခေါင်းတကားကဝင်နေရတာအာယုံဒီလျှာတကားကဝင်နေအထီးတွေ့တကားဒီကာယပဒါကာယ द्वार ကဝင်နေအဲ့လို၅ द्वार မှာဝင်လာလို့ရှင်မနောနာရကိုလည်းပဲတိုက်ရိုက်ဆက်သွယ်ပြီးတော့ထင်ပေါ်လာရတယ်
အဲ့လိုအာယုန်တွေဓာတ်မှာပေါ်လာပုံအာယုန်တွေနဲ့ပတ်သက်ပြီးတော့ဝိတယပဝတိဆိုတဲ့စကားလုံးကြီးရှိဝိတယဆိုတာအာရမဏဆိုတဲ့စကားလုံးနဲ့အတူတူပဲစိတ်ရဲ့ဖြစ်ရာဝိတယဆိုတာအာယုန်ပဝတိဆိုတာဖြစ်ပုံအာယုန်ရဲ့အဖြစ်ပုံဖြစ်နေကဒီဂရီအားဖြင့်မတူကြဘူးတဲ့ဒီဂရီအားဖြင့်မတူရူပယုံလို့ဆိုတာချင်းတူပေမဲ့လို့ထိုးရူပယုံဤဒီဂရီအနေအားဖြင့်မတူဘူးတဲ့ကွဲပြားခြားနားမှုတွေရှိတာဟုတ်တယ်ပေါ့တောင်ကြီးနဲ့ဆင်ကြီးနဲ့ပဝဲစိတ်ကလေးနဲ့ဘယ်တူမလဲမျက်စိကကြည့်လိုက်ရတာဆင်ကြီးကြည့်ရတာနဲ့ပဝဲစိတ်ကလေးကြည့်ရတာနဲ့ဘယ်တူမလဲကြည့်တာသိရမပွားပဲဘူးလားအဲမျက်စိကမြင်တဲ့အာယုံနဲ့အကြည့်အာယုံအသိအာယုံဆိုတာရှိတယ်။အဲဒီအကြည့်ကလည်းထပ်ပြီးတော့ခွဲလိုက်မယ်ဆိုရင်ကြီးတယ်၊သိပ်ကြီးတယ်။သိတာကိုလည်းထပ်ခွဲ၊သိတယ်၊သိပ်သေးတယ်။အော်ဖြစ်နိုင်ဘူးလား။သိပ်သေးတယ်။ကမင်းမဏီဆိုတဲ့အကောင်လေးကျတော့ပွဲစိတ်တဲ့သိသွားတော့ပို့ပြီးတော့သိတယ်ပေါ့။သိပ်သေးတယ်ပေါ့နော်။အဲတော့ကြီးတယ်၊သိပ်ကြီးတယ်၊သိတယ်၊သိပ်သေးတယ်။ဒီဂရီနဲ့ထပ်ပြီးတော့ခွဲလိုက်ရစီကမြင်ရတဲ့အာယုံ။ရစီနဲ့မြင်ရတဲ့အာယုံကိုခွဲရတယ်လို့ပဲ။နားနဲ့ကြားတဲ့အတန်ကလည်းပဲခွဲလို့ရတယ်လေ။ကျဲတယ်၊သိပ်ကျဲတယ်၊တိုးတယ်၊သိပ်တိုးတယ်။မပြောဘူးလား။အတန်ကြတော့ကြီးတယ်၊သေးတယ်မပြောဘူး။ဘာမှစကားပြောင်းသွားတယ်နော်။ကျဲတယ်၊သိပ်ကျဲတယ်။မြင်အတန်ကြီးကကျဲလွန်းကြီးတယ်။ဟောကျဲတယ်၊သိပ်ကျဲတယ်၊တိုးတယ်၊သိပ်တိုးတယ်။ပါဠိစာပေကတော့အဲ့ဒါမအတိမဟန္တာတဲ့သိကြီးတယ်ဆိုတာကိုအတိမဟန္တာအတိဆိုတာအလွန်မင်းမဟန္တာကြီးတယ်လို့ပြောမဟန္တာဆိုတာကြတော့ကြီးတယ်ပရိဒ္ဓကြတော့သေးတယ်အတိပရိဒ္ဓအလွန်သေးတယ်အင်္ဂလိပ်လိုပြန်တဲ့အခါကျတော့ very great အတိမဟန္တာ very great မဟန္တာကြတော့ greatပရိဒါကြတော့ small ဒီပရိဒါကြတော့ very small ဆိုပြီးတော့ဒီလိုပြန်လေးရှိကြဒါကအဆင်းအာယုံတစ်ခုတည်းကိုကြည့်ပြီးပြောတဲ့စကားမျိုးဖြစ်တယ်အာယုံ၅ပါးလုံးနဲ့ပြောမယ်ဆိုလို့ရှိရင်ပါဠိစာပေကတော့အတိမဟန္တမဟန္တပရိဒါဒီပရိဒါလို့နာရောက်ပြီးတော့ထင်တဲ့အာယုံရဲ့အနေအထားတွေဒီဂရီတွေကိုဒီလိုခွဲပြီးတော့ကြအဲ့လိုခွဲတာကဟောဒီရူပယုံတရံကဏ္ဍဝရဏဖွတ်တ်ပါယုံဆိုတဲ့ဒီအာယုံ၅ပါးကိုထပ်ပြီးခွဲတယ်။အာယုံတစ်ခုတစ်ခုလင်းမျိုးလင်းမျိုးဖြစ်သွားဘူးလား။အေးမျက်စိကကြည့်တဲ့ရူပယုံလေးကကြီးတယ်သိပ်ကြီးတယ်သေးတယ်သိပ်သေးတယ်ဟောလင်းမျိုးဖြစ်သွားတယ်။နားကကြားတဲ့အတန်လေးလည်းလင်းမျိုးထပ်ပြီးခွဲလိုက်တဲ့တရံကိုလည်းကျဲတယ်သိကျဲတယ်တိုးတယ်သိတိုးတယ်နောက်နှာခေါင်းကအနံ့ကြတော့လည်းပဲထို့တူပဲပြင်းတယ်နော်အနံ့ကြီးကပြင်းတယ်ပေါ့ပြင်းတယ်သိပြင်းတယ်မပြင်းဘူးသိမပြင်းဘူးပေါ့ဒီလိုခွဲလို့ရတယ်ပေါ့အရသာဆိုလည်းထို့တူပဲမိမိတို့လူတွေတောင်းတဲ့ဝါဟာရတွေနဲ့ချိုးတယ်ဆိုရင်လည်းချိုးတယ်သိချိုးတယ်နော်မချိုးဘူးသိမချိုးဘူးအလုံးကိုမချိုးဘူးဒီလိုလေးမျိုးလေးမျိုးခွဲခွဲပြီးတော့သွားတာခိကိုက်တာလည်းပဲတူတူပဲနော်ပြင်းထန်တယ်သိပြင်းထန်တယ်မြင်တာလည်းသိမြင်တာလည်းခိကိုက်လာတဲ့အခါမတူပူရလေးနဲ့ပြောရင်ပူတယ်သိပ်ပူတယ်မပူဘူးအလုံးကုန်မပူဘူးအေးတယ်သိပ်အေးတယ်မအေးဘူးအလုံးကုန်မအေးဘူးဟောလေးမျိုးလေးမျိုးခွဲသွားတာပဲဒါလူရင်းရဲ့ဝါဟာရနဲ့ပြောလို့ရှင်မဆုံးတော့မဆုံးသည့်အတွက်ကြောင့်ဝိလျာပောတိဆိုတာအာယုန်တို့ရဲ့ဓာရပေါ်မှာဖြစ်ပေါ်လာပုံမှာအဲဒီဝိလျာပောတိဆိုတဲ့စကားလုံးကိုအာယုန်တို့အာယုန်တို့အပေါ်မှာဒီဒွါရကနေအာယုန်တွေရဲ့ဖြစ်ပေါ်လာဖို့လို့ဆိုတယ်။သူရဲ့တကားတွေက
ကားကတကားတွေကနေပြီးအာယုန်တွေဖြစ်ဝင်ရောက်လာဖို့လေမျိုးလို့ပြောတယ်။ဒါကြီးဆရာကြီးအဲ့ဒီအိဗေကိုဖွင့်တယ်။ဝိဝဝတိတိကကျမ်းမှာတော့အာယုန်တို့ဤစိတ်တို့၌စိတ်တို့ဤအာယုန်တို့၌ဖြစ်ခြင်းဆိုတဲ့အိဗေကိုဖွင့်တယ်။ဝိဒယအာယုန်တို့၌စိတ်တို့ဤဖြစ်ခြင်းဆိုတဲ့အိဗေ။အဲ့ဒီဖွင့်ကိုလည်းဒီဆရာကြီးကဘာမှမကြ။ဘာဖြစ်လို့လို့ဆို အတိပရိဒါယောကြတော့အာယုံပေါ်မှာစိတ်မဖြစ်ဘူး။ဘုံစိတ်ပဲ။ဝိသိစိတ်ဖြစ်မှမဖြစ်ပဲ။အဲ့ဒါကြောင့်အာယုံတို့၌စိတ်တို့ဖြစ်ခြင်းဆိုတဲ့အတိပရိဒါမှန်ဘူး။မချုံမီဘူး၊မငုံမီဘူးလို့ပြော။ဒါကြောင့်လည်းဒီဆရာကြီးဆိုလိုတဲ့အတိပရိဒါကဝိသယာပေါ်တိဆိုတာအာယုံတကားတို့၌အာယုံတို့ရဲ့ဖြစ်ပုံဖြစ်ပုံလေးမျိုး တကားဝါကနေပြီးအာယုန်ရဲ့စွတ်တော်လာမှုလေးမျိုးလို့ဒီလိုပြောတာအာယုန်ရဲ့မျိုးစားလေးမျိုးလို့အဲ့ဒါကိုစာပေလို့ရေးထားတဲ့အခါကျတော့အတိမဟန္တာယုံနဲ့မဟန္တာယုံနဲ့ပရိဒါယုံဒီပရိဒါယုံဆိုဘုန်းကြီးကျောင်းလူတို့ဘာလို့လို့ဖြစ်နော်အဲ့ဒီဟာကိုသွားကြည့်လိုက်လို့ရှိရင်ဘုန်းကြီးကျောင်းရဲ့နာမည်လို့ဖြစ်နော်အဲ့တော့ အတိမဟန္တာယုံဆိုအလွန်ကြီးတဲ့အာယုံကိုပြောတော့အဲ့တော့မျက်စိကမြင်ရတဲ့အာယုံတွေထဲမှာအလွန်ကြီးတဲ့အာယုံရှိတယ်လို့အလွန်သေးတဲ့အာယုံလည်းရှိတယ်ကြီးတဲ့အာယုံရှိတယ်သေးတဲ့အာယုံလည်းရှိတယ်အဲ့ဒါကိုအကြောင်းပြုပြီးတော့နာထွာရမှာအာယုန်တွေဖြစ်မှုအခုလိုလေးမျိုးလေးစားကွဲသွားတယ်အဲ့ဒီလို အဲ့လိုအာယုန်ဖြစ်မှုလေးမျိုးလေးစားကွဲသွားတဲ့အခါမှာစိတ်တို့ရဲ့ဖြစ်စဉ်ဟာလည်းကွဲပြားခြားနားသွားတယ်မတူနိုင်ဘူးပေါ့စိတ်တို့ရဲ့ဖြစ်စဉ်ဟာလည်းကွဲပြားသွားတယ်ကဲဒီနေရာမှာအတိမဟန္တအလွန်ကြီးတယ်ဆိုတာဘာပြောတာလို့အလွန်ကြီးတယ်ဆိုတာဘာပြောတာလို့ဆိုလို့ရှိရင်ကြီးတယ်ဆိုတာအရာဝတ္ထုကြီးကကြီးလို့လည်းကြီးတယ်လို့ပြောတာ အလင်းအားကောင်းမြင်အားကောင်းလို့တိတာမြင်တာလို့ရှိရင်ကြီးရဲ့လို့ပဲပြောရတယ်။ကြီးတယ်ဆိုတဲ့အဓိပ္ပာယ်ကနော်။ဟုတ်လို့အကြီးစားကြီးကြီးမှဒီလိုမဟုတ်ဘူး။အရာဝတ္ထုအပြင်ကြီးရင်လည်းကြီးတယ်လို့ပြောရမယ်။အလင်းအောင်အားကောင်းလို့ရှိရင်လည်းပဲအဲ့ဒါတော့မကြီးပေမဲ့ခတ်သေးသေးဖြစ်ဖြစ်ပဲလို့ရှင်းရှင်းလင်းလင်းကြီးတိတာမြင်တာလုံးလို့ရှိရင်လည်းအဓိပ္ပာယ်ကလည်းဒီလိုပဲခေါ်တယ်။မြ
ยศีตะกาบอกกูลาพี่แล้วเสร็จด้วยได้อายุนี้ตองนี้หลุจี้ได้อายุนี้แล้วขึ้นมั้ยตึกพี่แล้วเทียนช้าได้อายุนี้แล้วขึ้นมาเลยอะเล่นอาก้องหลุปอล้วนละได้อายุนี้ขึ้นไหนเนี่ยดิโลซุอะนี่อติมหันดาဆိုတဲ့อนุจี้ได้อายุขึ้นละလို့ရှင်ยศีเนี่ยมาปอละလို့ရှင်စဉ်းစားเสียမလိုတော့ဘူး ဧကံမီဝိဒယပုတ်တိကိုပြစ္ဆဒ္ဒရာနဲ့ပတ်သက်လို့ရှင်မိဒယပုတ်တိကဒီ၄မျိုးရှိအတိမဟန္တာမဟန္တာပရိဒတ်ဒီပရိဒတ်ဆိုပြီး၄မျိုးမိုင်းတို့လို့ခေါ်တယ်မနောဓာရာနဲ့ပတ်သက်လာလို့ရှင်တော့စိတ်ထဲမှာပေါ်လာတာတော့ကြီးတယ်သေးတယ်လို့ပြောလို့မရ စိတ်ထဲမှာဖြစ်တာကိုအကြီးသေးလို့ခွဲလို့မရဘူးအဲ့တော့ဘယ်လိုခွဲရတော့ဆိုထင်ရှားတယ်မထင်ရှားဘူးအတိတ်ကအကြောင်းအရာတွေပြန်တွေးတယ်ဆိုကြတော့ငါအကြီးကြီးလို့အကြီးကြီးမြင်တယ်လို့ပြောလို့မရဘူးထင်ထင်ရှားရှားပေါ်လာတယ်လို့ပဲပြောလို့ရတယ်ဟုတ်တယ်စိတ်ထဲမှာဝိုးလိုဝါးလာလာထင်ထင်ရှားရှားလာဒါပဲပြောအောင်မျက်စိနဲ့မြင်ရမှာမဟုတ်ဘူးနားနဲ့ကြားရမှာမဟုတ်ဘူး ဒီကဲတဲ့အာယုန်လေးကိုပြန်စဉ်းစားတဲ့အခါမှာစိတ်ထဲမှာပေါ်လာကြတော့တချို့အကြောင်းအရာလေးတွေကရှင်းရှင်းကြီးပေါ်တယ်တချို့အကြောင်းအရာတွေကဝိုးလိုဝါးတာပေါ်တယ်ဒီနှစ်ခုနဲ့ခွဲပါဠိစာပေကြတော့ထင်ထင်ရှားရှားကိုဝိဘူတလို့ခေါ်တယ်မထင်မရှားဝိုးတော်ကိုတော့အဝိဘူတလို့ခေါ်တယ်ထင်ရှားတာနဲ့မထင်ရှားတာဒါကိုဘုံကကိုလက်တွေ့နဲ့ပြန်ကြည့်တယ်သိလား
ยาอีเมเมเดะกงรุมพามีเทนชาเลยอ๋อแต่ขาดอะไรจ้าอีเมกะกูรู้ว่าอะไรผิดเทนชาบุเอร่ามีอยู่ด้วยเศรษฐีมาปองอะไรอายุโนเทนชาอะไรไม่เทนชาอะไรไม่มีโอกาสอะไรกันอายุเด็กอะไรบ้างมาอายุปองอะไรบ้างมาดีกรีอาเป็นชาวมิวสิเลยเป็นสัตว์อะไรส่วนงาตัวอะไรมาเลี้ยงอยู่ มันนอนอะไรเลยสิไม่รู้มันนั่นอยู่อะไรกูดีชอบอยู่สาบียาสูนะเอริวิทยาบดีชอบอยู่อะไรเสพเสียเนี่ยเลยก็จะชนะมุสีก่อนเลยอายุวันเทียนชาเย็นเทียนชาตลอดจีนจีตลอดสี่หันเล่นเนี่ยเนี่ยเพี้ยนไหนนะบ่แต่ก้าวเว้นอะไรเข้ามาเล่นเนี่ยเนี่ยยาวเลยอายุวันนี้มันเป็นชาวมุสลิม เอาเว้นยังหัวนี่กุยแต่ถ้าเอาเว้นอะไรอายุวันนี่กุยเห็นนี่กุยแต่ยังว่าเลยเรื่องเสียเราเยอะเราโตเนี่ยตัวเนี่ยเนี่ยเต้ยเนี่ยเนี่ยเต้ยเนี่ยส่วนเนี่ยโตขนาดนั้นอะไรโตเนี่ยโตเว้นอะไรอายุวันนี่กุยนี่กุยเลยส่วนดูว่าเชื่อใจจีเส้นเนี่ยมันดุอยู่บ่อายุมา เวลาเรื่องอายุยืดยาวสิ่งกรรมพันธุ์ไหนมุกเท่าสุดเลยไอ้กามีเนี่ยสิ่งที่ขานเนี่ยพัฒนาไปแล้วสิ่งที่เสด็จพิบอลามถ้ากูเลี้ยงจีจ่ายเอาลูกไอ้ลูกไอ้ฮะนั่นเมื่อตามมาตัดตัดฮะยังลงฝันไอ้ท่านเนี่ยจะยังเนี่ยมีเสียเรื่องเนี่ยนี่จะรับมาแล้วไอ้ลูกมีเสียเรื่องเนี่ยนี่เลยข้ามาไม่ดูนี่เลยสิ่งที่เสด็จ กูเจอเลยอนุญาตเลยเส้นอายุเด็กคืออนุญาตนะเทนาชีเลยเส้นอายุนี้เด็กคืออยู่เมียนไล่เราสิเช่นเรื่องนี้สุดเลยเส้นเด็กขนาดจะเจงเลยลองดูอ่ะพี่ด้านเนี่ยไม่จ้าเกมเลยเส้นเด็กขนาดต้องเชื่อเราอนุญาตมาที่อายุมาไม่ที่อายุมาเส้นมาปล่อยหน่อยดีเดียวพันอยู่บีก่อนอยู่เดียวนะ ชิบอลอะไรสิเด็กอะพายุไล่บีเราจีเรอายุวัยเจ็ดคนนั้นมาหาเรื่องมาไม่ได้ดูยังบอกว่ามาปกติสิ่งเสียงอะชีนี่เลยสุนัขมาไม่เป็นกูอาเซนอะไรชีนี่เลยบางคนสิ่งเสียงเลยชีนี่เลยไอ้บางคนสิ่งเสียงเลยชีนี่เลยใช่ไหมเดี๋ยวเราเลยนั่งลงข้างในดูจีมาเรอายุนี้เด็กคือว่าเยสีเรามาปอด เทียนฮาลาวีสโลชินคนนั้นก็เป็นคนใส่ดูขวานเลยผมเห็นใส่กันเลยก็ตัวเสกเนี่ยตัวเบี้ยนี่ละตัวอายุเนี่ยตัวเบี้ยนี่เลยผมเห็นใส่กันเลยอันนี้ส่งผมเห็นใส่กันเลยต้องยิงเราเสพชีวิตเรามาเพราะอันนั้นจีเรอายุมาเนี่ยสิ่งที่เขาทำล่าสุดมีตัวอะไรที่เดียวเสกเนี่ยล่าสุดมีอะไรจะทำล่าสุดมี เช่นนี้ตัวพิเศษเช่นมาสัตว์มีบุตรเดียวเอราวุสาบิลูกเดียวอุปัตติเดียวรูปายุเนี่ยสักคู่มาตาราลูกอุปัจจารโอคาสาธกาเลยนะครับเดี๋ยวเราโอหะละสาลุยิธาเรฆาจารนามเลยพิจารณาเนาะอายุนี้เรามาละอายุนี้สิ่งที่มาละพอหูเนี่ย ผู้นั้นก็พิเศษพิเศษเพราะว่าสิ่งเสียงก็ตัวนี้ล่ะไอ้ที่มาเยสีที่ข้าบอกกูรูปายุงสุเรอายุอันเดียห์ทูบิโอเวนละทูพอบิโอเวนเอาละไอ้เรื่องเวนเอาละเนี่ยข้าจะรู้ไอ้ตัวเองก็พิเศษพิเศษเพราะว่าสิ่งเรื่องต้องการเราพิบิโอมาเยอะจังตัวนี้เนี่ยสมดังเนี่ยสมต้องการเรื่องยอบิโอรูปายุงมาสิอันเดียห์ด้วยกันหกคน เอราวุสาลูกเยอะเลยข้าจะรู้รูปายุนี้มวยฟ้าดีเมื่อสิ่งเรามาป้อนอาบีเรนเอาชัดตั้งจรองเอเยเรสิ่งเด็กหน้าเรื่องเขาอดีตได้บ่เว้นลูกคนอดีตได้บ่เว้นสิ่งเอริดีอดีตได้บ่เว้นสิ่งเดียร์เลยคะแนนเงาต้องมุ่งสิ่งเดียร์อุปัติเวนส์คะแนนเงาต้องมุ่งสิ่ง
哎，这也看哪里的苦出来哈？要不说都行。这里这得也碰着碰路的有标，是吧？都这也看哪里的苦啊？这谁敢说都行？谁敢这里这得也碰着碰路行？老是用土壤来的标，喏。哎，你不问谁的啊？都阿勇的都别你的。如果有你来了从新来的请你嘛，如果如果有我们看来的。我看来的呢，哎，你不问谁的啊？都阿勇的都别啊。这谁能拿笔？但是如果有你我们没来的有，看的谁没帮的有。一人他家了。哎，那阿奶这回来的如果有家。哎，你不会谁的啊？去你表那位啊，对，楼下那，楼下那就是第一户别家那。哎，那个不会干什么呢？不会楼的楼口，哎，那个注意啊，谁在看那个卡片？楼边那家了，东京庙这里也不会谁的去比的，不会先啊别扯多。我先别扯多少钱的，阿勇你啊，谁在那对手里面？哎，你怎么对的？哎，阿勇你我嘛，阿勇的谁比？我问谁都拿皮皮的，他们对的，那我说不对。阿侬那年那的，为什么个标了外地啊？他们地不呀？没他们可以嘛？没地还拿嘛？喏，但谁家地呀？嘛说了地六百的，这边地呀嘛的来地带的。是吧？都有谁来的苦果？你来嘛，吃米了，尿他来了些。过年老来了些，你可以吃的，是吧？都尿不里出来了，是吧？都。哎，以前嘛，不他妈也干，尿不老出来的，第二也干了，尿不老出来的，第二也干，路标的是地内嘛。哎，有道嘛嘛地内呢，喏。他来嘛了，哦，他来为了表了，多少表了不管内生气，哪一年，人家明年呢，人家死的，那表那边呢，我们呢，可能也没有什么，你身体尿出来好吧嘛？好吧。好不，表了不管多，明年把人来死的嘞，哦，哎，你表了不，但是他内生气的，有的也明年来不保，哎，老明年来，哎，然后 process 呗 ，process 啊，死不死？因为我一路这位高教也查了，这个人也查了，脑袋也查了，我那个也查了，碰在马后头，随便里里内内出来，后脑，但底下也查了，内内里查了，但手上也查了，看来出来了，马后头呢？明天半夜来，明天半夜来，表来木里去，里里下下里来上几里面水，哎，表来木里呀，面来呢，有的也是记录面录下来不？我哩难得呀，说人家了，记录面目，也是呢记录面目呀，面目。哎，高明。哎，如果有时候爱用力哈，也是的，那个偏无缘来他那的来呢，那种，谁在看那的乾隆啦，比的那嘛，对吧？如果有啥比了五百大哈，对也啥没发现了，你就不要话说。也是的嘛，都包了啦，都也没发现呗。没发现的看嘛，没发现的钱的呀，对吧？俺们当个土壤的，谁在当土壤的对吧？谁在看那的土壤的？是吧？也没发现，看那个里的口味是的。都没发现的看嘛，地摊里的提起那家了，俺弄死的不？有那那那啥东西？你如果有那个有的还是的呀？是的。三百六可能爱那表没声音，可能爱伢子的切许的天没，也是这看看那比了，没有比了，没发达的，先安有没的，三点五百那的，没发达比的那嘛，啊，可那个里的苦恼嘛，哎，那都也提起那了说的，地摊里的七百个多，哎呀的。你现在过去个听看呐，老宋的这个听看呐了，这种话，
Ubakana, Tikana, Pinkana. Yogiarima, Ubakana, they do it. Pinkana, they do it. Jetore by Chaynia, they do it. Chilla, Chaynia, they do it. Though yet he needed Chaymay Daradua, Kanange, Lizen, a Kujaka, Yeti needed. Any yet he needed a chain, Grandma, to a Saint Adriso. ตัวอุบัติผิดเล่นผิดเช่นตัวเวฟว่าอะไรเนี่ยเวฟว่าเช่นสิ่งเนี่ยด้วยส่งมือมียาวตัวพายุแบบตีมาสิ่งเนี่ยด้วยส่งอะไรเนี่ยถ้าเรื่องเราสอบผมเองสิ่งก็เป็นกูสิ่งเดียก็ตัวเนี่ยตัวอายุเนี่ยตัวเนี่ยไอ้เป็นกูสิ่งที่ไม่เปลี่ยนเลยเช่นเนี่ยนอกจากสิ่งก็เว้นลงมียาวเนาะเป็นกูสิ่งกูเช็คคำพิโรมันนอกจากอายุยาวมุลุตุ ย้อนไปสู่เรื่องปกติสิ่งเนี่ยวิกฤติสิ่งสูงสุดปกติสุดเนี่ยเป็นกุศลดีกว่าตัวนี้ดีด้วยจังวิกฤติสุดเนี่ยที่อายุนี้จังเชื่อฟังอะไรสิ่งเดียวมองไม่ย้อนหน้าดูกามีรูปายุนี่อะไรเนี่ยยังสิ่งที่กามาลาบีโร่พอไล่เด็กกามาเนื้อส่งสิ่งเดียกันนะจะเชื่อต่อละกองไม่เชื่อต่อละกองต้องเชื่อต่อละกองมีอาสาต่อละกอง แค่เชียวพี่เรามาด้านนี้ตัวเส้นเนี่ยอันที่เชื่อฟังอะไรเส้นเนี่ยเราลงไหนเนี่ยตัวตีไหนเนี่ยเส้นเนี่ยส่งด้วยมีเดตัวเดียวเอ้ยเราพี่มาด้านเดียวกันจะมาอีกาเส้นเดียกันนะทีดานีวะบุเส้นเดียกันนะทีดานีวะทีจีปัดดานีวะทีกันนะยาวมารูปายุนสุดเลยรูปายุนด้านเดียวกันนะเราด้านพุทธายุนสุดเลยที่อายุงาวะ ที่ขณะยาวเด็กเข้ามาเสด็จขณะจะเชิงลงเยี่ยมเชื่อสิ่งนั้นเชิงลงเยี่ยมเชื่อสิ่งที่อดีตได้ผู้เองก็ได้เช่นลงนั่งเลยแต่ลงนั้นผู้เองก็เจอแล้วตัวเราตัวเช่นนี้ได้มาหมดเลยสุดท้ายสิ่งเราจะมาตัวเนื้อด้วยละปรมาสิ่งก็ผู้เองสิ่งพิธีสิ่งก็เลยผู้เองสิ่งเลยแต่ที่สิ่งก็เลยผู้เองสิ่งเลยผู้เองสิ่งมันเนี่ยคือเราเราเส้น ยังสิ่งที่กามาเสด็จไปแล้วเนี่ยอายุมุ่งดีในมุ่งมีในมุ่งตัวเดียวเราตัวทุกเป็นกูอายุเนี่ยการใช้เนี่ยตัวนี้นะไอ้เรื่องยังสิ่งที่กามาลายเอาเสด็จไปแล้วเนี่ยข้าเจ้าไอ้ผู้เป็นสิ่งต้องใจพิชพิโยพิชทัดตัวนี้สุรามาดูปอล่ารู้สูบพิชทัดเราไม่จำเสียสวรรค์ปอล่า เพราะฉะนั้นเราเวชันอาเวชันสิ่งส่วนนี้พอละเอริอาเวชันสิ่งก็งานวาระมาเส้นยิ่งไปเลยอุลเล่ไปเลยอายุชีวะมันยังนำบูไปเลยสิแต่นี่อาเป็นเดียวไม่ส่วนนี้อายุเด็กกว่ากันลูกเด็กสิ่งเนาะจูดูไล่ละแต่ก้าวพ้นไปเลยตัวเด็กก้าวพ้นไปเองเนี่ยเราไม่อยากเราไม่รู้ตัวเด็กก้าวพ้นไปเลยข้ามาหน้าบ้านเราสักคนยังสิ่งละ เนี่ยเนี่ยสิ่งอะไรนั่งมาได้ไหมนั่งไม่ได้เออเช่นนี้เนี่ยนะโมกุแต่ก้าวพ้นไปได้สิเอริแต่ก้าวพ้นไปได้เป็นสัตว์เราเวชันสิ่งกูมาเจอเราสิอันนั้นตอนนี้ดีแต่ก้าวแค่ไหนมานามจ่าเลยแต่ก้าวสาวนุ่งนั่นไม่ไปท่าแต่ก้าวเข้าไปได้ตัวจ้าลูกพ้นไปได้โมกุตัวมาเดียร์ไปได้ มาเดียร์ไปไล่ลงดีกว่าเด็กก้าวเข้าเด็กก้าวเข้าเพื่อนจ้าเราไม่จ้าอุ้ยพิจารณาเราวิจารณ์สิ่งอะไรดูว่ามีไหนนำเข้าเด็กก้าวเพื่อนไปอยู่ไปไล่ทำไปตัวหมายถึงดูว่าเด็กก้าวเพื่อนไปไหนเนอะสออายุเนี่ยวัตถุลาบีเราส่งสิ่งมุ่ยส่วนอาเนี่ยตัวเด็กก้าวเพื่อนพิจารณาเราวิจารณ์สิ่งอะไรไอ้สิ่งก็ทราบดีหรอดีที่ยาวชีลาเนี่ย ยังสิ่งที่ข้ามาเว้นอะไรอายุเนี่ยสักเดือนนี้หรอสิ่งที่ฮะเราลงจากนี้เราลงไปไอ้พิจารณาเราเว้นสิ่งสุดนะกูดูแลมโหกูอากูดูแลมโหกูการเย่จูดีอะไรมโหกูการเย่จูดีอะไรมโหกริยาเสพชิดกริยาเสพชิดนะแต่เราลงได้สิ่งเดียวไหมพยายามบอกเราเราว่าทุกอายุส่งสิ่งลูกบอกเราส่งเนื้อส่วนอายุบอกเรา ไอ้ส่งเนี่ยส่งอาจารย์บอกอะไรเนี่ยพิจารณาเราไม่สังเกตผิดไปผิดไปแล้วในเรื่องนี้เปลี่ยนตัวอย่างตัวเปลี่ยนตัวเช่นดีสักคนยังสิผิดไปอย่างช้าสุดแต่ยังว่าเราเปลี่ยนอะไรมาแล้ว
ยินดีสิกขาเลชิพุยันเดอุดัมบาลีอริยมรรคสัพพะหอทานังสักขุปะทารันเนรูปายุงดีนะคู่จองอยู่ปิรอสักขุวิญญะสิทธิ์พอเลยจองนะคู่เวมรรคสัพพะปี้ทานสักขงสะปะเตสะอุปิสสติสักขุวิญญาณะสักขงสะรูปิสะอุปิสสติสักขงสะปะเตสะรูปิสะอุปิสสติสักขุวิญญาณะ ရစီရဲ့အစင်းရဲ့ဒီနှစ်ခုကိုအကြောင်းပြုမြည်ပြုပြီးတော့မြင်သိစိတ်ပေါ်တယ်လို့တို့တော့တုတ်တယ်နေမှာဟောတာတို့တော့ဒီအကြောင်းနှစ်ခုတည်းလားလို့ဆိုမဟုတ်ဘူးတဲ့အထောက်ခုဖြစ်တဲ့အကြောင်းလေးလို့ဒီအထောက်ခုဖြစ်တဲ့အကြောင်းကမာတော့ဆိုရင်ရစီနဲ့အာယုံကြာသို့မဟုတ်အာယုံပေါ်မှာအစင်းအာယုံလေးပေါ်မှာလိုအပ်တဲ့အလင်းရောင်ရှိရအောင်ပဲမောင်းနေမြင်ရမှာမဟုတ်ဘူးအဲ့ဒါကြောင့်မို့လို့
ไอ้ทายุเนี่ยด้วยล่ะพี่ก้าวเนี่ยอายุเนี่ยด้วยเลยสิ
ကုသိုလ်ရဲ့အကျိုးလို့ဒီလိုမှာအနိဋ္ဌာယုံနဲ့တွေ့လာလို့ရှင်အကုသလဝိပ္ပစကုဝိညာဉ်လို့ဒီလိုမှာဒါပြောင်းလဲလို့မရတဲ့ဘူးတည်အာယုံကအိဋ္ဌာယုံဆိုလို့ရှင်ကုသလဝိပ္ပကုသိုလ်ရဲ့အကျိုးအနိဋ္ဌာယုံဆိုရင်အကုသိုလ်ရဲ့အကျိုးတည်ဝိပ္ပစေဟောစကုဝိညာဉ်စိတ်နှစ်ခုတည်းကရွေးချယ်ပုံရွေးချယ်နေဒါကသူစနစ်တကျရွေးချယ်တဲ့နေပေါ့ အဲ့ဒါကပြောင်းလဲလို့မရဘူး။ဘာဖြစ်လို့ပြောင်းလဲလို့မရတာလို့ဆိုဝိပ္ပစိတ်ဆိုတာကံရဲ့အကျိုး။ဘာနဲ့အလားတူတူလို့ဆိုမှန်နဲ့မှလားပေါ်လာတဲ့အယုတ်လိုပဲ။ကိုမျက်နှာအရှိတိုင်းပဲမှန်နဲ့မှပေါ်မှာမဟုတ်လား။မှန်နဲ့ကအယုတ်ကိုပြင်လို့ရမလား။မပြင်ရတာလားပြင်လို့ရတယ်။မှန်နဲ့ကတော့ရှိတိုင်းပေါ်မှာပဲနော်။အဲ့ဒါလည်းပဲ ကုဝိညာဉ်စိတ်တွေကအိဋ္ဌာယုံနဲ့တွေ့ရင်ကုသလဝိပ္ပစိတ်ပေါ်မှာပဲအနိဋ္ဌာယုံနဲ့တွေ့လို့ရှိရင်အကုသလဝိပ္ပစိတ်ပေါ်မှာပဲဒါပုံမှန်။နောက်ဝေဒနာနဲ့ပတ်သက်လဲအဲ့လိုပုံမှန်သတ်မှတ်ချက်ကလေးတွေရှိတယ်ပေါ့။ဝိပ္ပစိတ်ကအမှန်ပဲ။ပြုပြင်ပြောင်းလဲလို့မရတဲ့အနေထားရှိတယ်။ကံကြောင့်ဖြစ်တဲ့ဆိုပေမဲ့လို့ပိစ္ဆုတ်ပံဝတ္ထုလိုအာယုံတို့ဒီနှစ်ခုတွ
ကိုယ်ဝတ္ထုပေါ်မှာမှီပြီးတော့မိယာစကုဝတ္ထုလေးရတယ်ပုရိသတာတတိနဲ့သူကကျေးဇူးပြုလိုက်တာပဲ၄ပြာတတိနဲ့ကျေးဇူးပြုလိုက်တာရူပါယုံဆိုတဲ့အာယုံလေးရတယ်ပဲအာရမဏပစ္စည်းနေနဲ့ကျေးဇူးပြုလိုက်တယ်ဟောကျေးဇူးပြုလိုက်တဲ့အတွက်ကြောင့်စကုဝဉ္ဇဉ်စေခဲ့ပြီပိစ္ဆာရဝေဒန်စေချုပ်သွားတာနဲ့တရားနဲ့သူကသောစာပေါ်လာခဲ့ ပိစ္ဆာရဝေဒန်စေလေးရဲ့မိယာကဟရိယဝတ္ထုစကုဝိညာဉ်စေလေးရဲ့မိယာကစကုဝတ္ထုမိယာခြင်းမတူကြဘူးเนาะဆက်တယ်မှုခြင်းဘလို့နေဆက်တယ်ဆိုတာကြည့်เนาะမိယာခြင်းတော့မတူဒီစိတ်နဲ့ကိုယ်ကဖြစ်လာတယ်အကောင်းကြီးစကုဝိညာဉ်စေလေးဖြစ်ပြီးတဲ့နောက်မှာသူချုပ်သွားတော့မှာပေါ်လာလို့ဆိုအဲ့ဒီအာယုံလေးကိုလက်ခံတဲ့ ตัมปฤษณะဆိုတဲ့စိတ်ဖြစ်အဲ့ဒီမှာလည်းပဲအာယုံကအလိုရှိတဲ့အိဋ္ဌာယုံဆိုလို့ရှိရင်ကုသလဝိပ္ပတ္တံပฤษณะအလိုမရှိတဲ့အာယုံဆိုရင်အကုသလဝိပ္ပတ္တံဘာဖြစ်လို့ရုံးဆိုရင်ဒါကသ law of nature သဘာဝတရားရဲ့ဥပရိကြီးပဲသဘာဝတရားရဲ့ဥပရိမှာကုသိုလ်ကဆိုးရှိုးပေးတယ်ဆိုတာမရှိဘူးအကုသိုလ်ကကောင်းကျိုးပေးတယ်ဆိုတာမရှိဘူး ကောင်းကျိုးကောင်းနာမြင်တာမှန်တယ်ဗျဒီကုသိုလ်ရဲ့အကျိုးမကောင်းနာမြင်တာမှန်တယ်ဗျအကုသိုလ်ရဲ့အကျိုးလို့ဒီလိုပဲသတ်မှတ်တယ်နော်ဒါက the law of nature ကမ္မနိယံပါတယ်ဒါပေမဲ့လို့ကဲအိဋ္ဌာယုံနိဋ္ဌာယုံလိုချင်စရာအာယုံနဲ့လိုချင်စရာအာယုံမဟုတ်ဘူးဆိုတာကြတော့ဘာနဲ့ခွဲရတော့ဆိုတော့ ရေပုံရအားဖြင့်ပဲပြောရမယ်ဂျန်နရယ်ကွန်ဆန်ဆပ်လို့ခေါ်လူအများစုရေပုံရသတ်မှတ်ချက်နဲ့ပြောရမယ်ဘာလို့လဲဆိုရင်လူရင်းသိပဲကြည်အောင်လို့ကြိုက်တဲ့လူကြတော့အိဋ္ဌာယုံမကြိုက်တဲ့လူကြတော့အနိဋ္ဌာယုံဟုတ်ကဲ့မကြိုက်တဲ့လူကနန္လေလို့ပြောတာပဲကြိုက်တဲ့လူကမွေးတယ်လို့ပြောတာမွေးတဲ့လူဖို့အိဋ္ဌာယုံဖြစ်ပြီးတော့နန္လေလူဖို့နိဋ္ဌာယုံဖြစ်နပိလည်းထို့အတူပဲ နပိကြိုက်တဲ့လူကမွေးတာပဲနပိမကြိုက်တဲ့လူကနန်းတာဟုတ်အိဋ္ဌာယုံနိဋ္ဌာယုံဆိုတာတဘာဝအိဋ္ဌာယုံနဲ့ပရိကပ္ပအိဋ္ဌာယုံဆိုလူဆိုတာကိုထင်ကလင်းရွှေနတ်မယ်လေအဲ့တော့အိဋ္ဌာယုံဆိုတာကိုကြိုက်လို့အိဋ္ဌာယုံလို့ပြောတာမဟုတ်ကိုမကြိုက်ရင်အိဋ္ဌာယုံလို့ပြောတာမဟုတ်အဲ့ဒါဆိုရင်လွဲချောပုံမှာပေါ့အကုန်လုံးအဲ့တော့ဆိုလိုတာက အများကြိုက်တဲ့အကြိုက်နဲ့တတ်မှတ်ရမယ်တဝုဒိဋ္ဌိနဲ့ပြောလို့မရဘူးလေနော်ဒါကြောင့်မို့အိဋ္ဌအိဋ္ဌခွဲတဲ့အခါမှာဝါရအမျိုးမျိုးရှိတယ်ဝါရအမျိုးမျိုးရှိတေချာဘောပြောလို့မရဘူးဘယ်ကတော့အိဋ္ဌဘယ်ကအိဋ္ဌလို့တေချာဘောပြောလို့မရဘူးဒွါရပြောရင်လည်းအိဋ္ဌအိဋ္ဌဆိုတာပြောင်းသေးတယ်ဆိုပါစို့ရွှေကမျက်စိထဲမှာတို့လူစိတ်ထဲမှာတို့ကျန်တော့တန်ဖိုးရှိတဲ့အရာမှောက်လား
哎，学校内刚下来就行，钱拿么拿，生意么拿。哦，干下头来要来看见，就靠这点，喏。也是这嘛，拉维没路，起来就行，马脚的时候，就靠这点啊。完了，表演表演出来，就帮我表了，喏。不是我，是我都，不是人家几个，也是个姐妹，那看我是那么点能力，连那三几年了，一时三刻里的麻烦。哎呦，菩萨法对家了么？高了，高呢？菩萨法对家了，高呢？都是天天阿有那家了么？高？哎呦，多少表演员高不高？是吧？那表演就蛮差不？多少表演员高不高？表演？不满意都没样，我都叫了打的。哎呦，你一他那他困啊，一个人阿片快家的，我都给侬买呀。哎，那你有你，他娃娃一胎有那不离家吧？一胎，他娃娃一胎有是那病故苦啊，你得是要搞那一胎，我妈没办理，那我嘞你得是要搞，不离家吧？一胎有是俺都没看呢，国家都搞那家，是吧？这苦给着奶奶让着下巴里面对吧？苦里搞么话，留一段那康贝比罗。这首诗啊，写的蛮多，那那里叫做王大姐，你写的呢？他在的，我知道，喏。哎，你说，不离家吧？哎，他又说，古天格林学南山就里写的的，哦。哎，刚比，那不在山水的水里，哎，你说，刚呢，阿勇呢，就走米了，来看一眼，骨头也就骨头烂尾巴。我告诉你你才有什么阿布都也就是一波的路。去看江里阿布叫了阿布都干阿布都干。都都都波了呀这个阿勇我都送礼物也算阿呢都波了啦。哎呦都波路呀了如果你比如包括你背到了都是塞库维尼塞的。塞库维尼塞个出背天的那么塞塞包括的叫你。哎，那叫我罗巴塔嘛，安南德拉比西奥，他妈安南德拉比西奥，那提比西奥，维格达比西奥，罗好了。这苦吃不来呢，那都苦吃饱回来，这 chance 不来呢，哪来 condition 呢？再过五年岁，他们得三岁，那为了当地人那岁，苏珊那岁个哩，苏珊那岁个哩，阿来古德拉维贝，阿古德拉维贝哪来？哎，他有说了些。如果把片们多么难打死的，当地人那片们，你还有古德拉维贝那片们，当地人那那片们，你还有什么钱？巴拉姆罗，阿古德拉维贝乌贝卡当地人那拉的，古德拉维贝阿古德拉维贝，嗯，快。哎，你当地人那是一个片皮人老家了，我托说的，说是一个看那边的。哎，我们老早那为啥呢？看病了，早死了，别说嘛，没去不如买它。平常的了，平常多少，哪多少买到嘛呗？平常的了为啥死了？哪多少买到巴了？没老早了为啥叫了？哪多少买来巴嘞？没老早了买来巴嘞？平常的了叫了，就说咱们表皮了完了，我超市咱们得拉拉住，都上面在给啥都没有，对吗？我托死了，我我他本来，为我他本来，阿勇那个快枪射下比较。哎，我托死了，阿伟山哈，你们他妈一把来，哎，一把来，我托皮皮的那么巴拉龙什么些，上哪里？上谁出来的？你要上谁家目标个位？上出来，先后续的谁有？阿有呢，露露的看嘛，先红细的身体，讲的是这个，那么细的身体老干晓得，先红细哦。为啥来看这个？那可怜的他们有奶的，那个啥那毛的，奶味了那个你有哪的？有哪味了不咋包哪的，不咋这个分回来的，天天要的。抓个娃的，抓下来个土地里了，毛丢，下家了嘛，也来看了，毛了。哎，俺那里喂，
ဆိုစိတ်ရောက်တဲ့အခါကျတော့မှဒီအာယုံပေါ်မှာတဲတဲ့ကွယ်ကွယ်ဖြစ်သွားတာဆိုစိတ်ရောက်တဲ့အခါမှာအာယုံကတဲတဲ့ကွယ်ကွယ်ဖြစ်သွားတယ်အဲ့ဒါကြောင့်မို့အရှိန်အဟုန်ရှိတဲ့စိတ်ကဒီအရှိန်အဟုန်ရှိတဲ့စိတ်ကဆိုတာဓမ္မပဲအခုပထမဖြစ်တဲ့ဝီထီဒုတိယနောက်ဆက်ဖြစ်တဲ့ဝီထီတတိယဆက်ဖြစ်တဲ့ဝီထီရှိရအောင်ဒီပထမဆုံးဖြစ်တဲ့ဟာကအရှိန်ကတော့မမြင်နေဘူး เจนรีดาเล่ลูกหมองเนี่ยคาจารย์ตะปั้นตะปั้นเนี่ยมีไม่ถั่วปะป้องยาทองพี่ดิสมมามีก็แล่มาหมดล่ะสิทธิ์ดิก็เลยไอ้ลูกหยอกยาสว่าอายุเนี่ยปွတ်ไตปี้တော့มาทูอายุก็ตีหาฉะชิ้นนี้ตีได้มาหมดดาชื่อดีกรณีที่ปုံสันเนี่ยผิดเลยสร้าโหเช่นจ้ะเลยสภาพไอ้นี่ซ้อสรเลยสิทธิ์อเชิงอုံเนี่ยผิดล่ะพี่ไอ้นี่อายุก็ ไอ้ทายุเพลุရှင်เยบงยะอาภิญပြောတယ်อายุก็นิดเสียอายุဆိုရင်ไอ้ดิโซรีก็บ่ဖြစ်ရတော့ဆိုရင်โลภะซ้อဖြစ်တယ်อายุก็นิดเสียอายุหมอบุมงนี้เสียอายุโกมโลจินเนี่ยอายุรู้ผิดล่ะรู้ရှင်อนิจจายุเนี่ยတွေ့ดอดะซ้อဖြစ်ရတယ်ဒါဖြင့်ไอ้ทายุเนี่ยတွေ့ရတဲ့กุตุซ้อจ้ะတော့บ่รู้ซ้อတော့อย่าเปียวๆรู้ရှင်เนาะ အတွင်းနှစ်ခုမတူဘူးလို့ပန်းလေးတွေ့လိုက်တဲ့အခါကျတော့ဟာဒီပန်းလေးပန်အောင်မှာပဲလို့စိတ်ကူးရတဲ့လူရှိတယ်လို့ဒီပန်းလေးဖျားလူအောင်မှာပဲလို့စိတ်ကူးရတဲ့လူရောမရှိဘူးလားအေးပန်အောင်မှာပဲလို့စိတ်ကူးရတဲ့ပုဂ္ဂိုလ်ကဒါတွေ့တာတဏှာနဲ့လာတာမို့သူကျတော့ရောပဲသောဆောတယ်လို့ပြောရအောင်ဖျားလူအောင်မှာပဲလို့စိတ်ကူးရတဲ့ပုဂ္ဂိုလ်ကျတော့ဘာသောလို့ပြောမလို့ကုသိုလ်သောပြောတယ်ဒီလ
chong dia ni si ni la le so nyai si ai tha yong dui bi lo lo ma ma phi bae ne ku tu si phit de so la tam man pauk ko ni ma hoh bu de a chet le chet si le a ri a chi le chet ga ko ko ran le chet yu wa ma a chet le chet bae number 1 ga determination ku ye sai ku sao tin tha ku lo bae phit si ya mae so sai da tha may I own duty, Agudu Mapisia, who do Vapisiam as a resolution or some church yam. Taus Abbey Mandi Mita will call. Tamachet. Was it a Tama Sumchata? Sumchata Shiam. Determination. No, Niamita. Now that you are free Namita. ကိုယ်စိတ်လေးကအမြဲတမ်းကောင်းတဲ့ဘက်ကိုညွတ်ခိုင်းပြီးတော့၄ချက်မိထားအင်္ဂလိနေရှင်းစိတ်ကလေးကိုကုသိုလ်ဖြစ်ရမယ်ကုသိုလ်ဘက်ကိုညွတ်ခိုင်းပေးထားအမြဲတမ်းစိတ်ကိုညွတ်နေအောင်လုပ်ပေးထားဒါ၄ချက်ယူထားတယ်ဒုတိယကအင်္ဂလိနေရှင်းပြိနာမိတာတတိယကဘာလို့ဆိုအာဘုဇိတနှလုံးသွင်းခြင်း attention ကိုယ်တို့ဘက်ကလက်တွေးတယ်ဘယ်တော့ဖြစ်ဖြစ်ပြေကင်းတဲ့ဘက်ကတွေးရောင်းနေတော့မလဲဒီကအဲ့ဒါရှိရနောက်တစ်ခုကဘာလို့ဆိုပရက်တစ်အလေးအကျင့်ကိုယ်တို့ဖြစ်ဖို့အလေးအကျင့်ရနေတဲ့ပုံကိုဆိုတော့ဘုရားပန်းအမြဲတမ်းတင်းနေတဲ့ပုံကိုတရားဟောပန်းအောင်မယ်ဆိုတဲ့စိတ်ကူးမရဘူးဘုရားပန်းလူကိုပဲသူစိတ်ကူးရမှာဒါဆိုသူ့အလေးအကျင့်ကိုဘုရားပန်းလူရဲ့အလေးအကျင့်ရှိတယ်ဟုတ်လား ကောင်းမွန်မှာပန်တဲ့အလေးအကျင့်ရှိတဲ့ပုဂ္ဂိုလ်ကပန်မှုပဲစိတ်ကူးမှာပဲလေအဲ့ဒါအလေးအထကိုခေါ်တယ်ကိုယ်အလေးအထတစ်ခုပဲအဲ့ဒီအလေးအထလေးတွေကလည်းအမှန်တမ်းအရေးကြီးတယ်ပေါင်းလိုက်တော့စိတ်ရဲ့ဆုံးဖြတ်ချက်ဆိုတဲ့ determination ဒါရှိရမယ်နောက်ပြီးတော့inclination ဆိုတဲ့စိတ်ညွတ်ခိုင်းမှုရှိရမယ် attention လို့ခေါ်တဲ့နှလုံးသွင်းရှိရမယ် practice လို့ခေါ်တဲ့အလေးအကျင့်ရှိရမယ်အဲ့ဒီဟာကြောင့်မို့လို့လူတွေမှာကုသိုလ်ဖြစ်ခွင့်ရဒါတွေမရှိရင်ကုသိုလ်ဖြစ်မလားကုသိုလ်ဖြစ်မှာအဲ့ဒီထဲမှာအရေးကြီးဆုံးကတော့ attention ပဲရောနေတော့မယ်ဒီကအရေးကြီးဆုံးကုသိုလ်ဖြစ်ဖို့ရတယ်အာယုံကတော့ဒါပဲ ဆိုတော့ပန်းလေးတစ်ခွင့်ဆိုရင်အာယုံပေါ်မှာလူတွေရဲ့အတွေးတွေကမတူဘူးစိတ်တွေကောင်းပြီအဲ့ဒီဇောစိတ်တွေကကုသိုလ်ဇောဖြစ်စေအကုသိုလ်ဇောဖြစ်စေဒီလူပိုင်ုံနဲ့အရှိန်အဟုန်နဲ့ဖြစ်ပြီတဲ့အခါသူတို့လည်းပဲ
คนในใจเราผิดดีคนในใจผิดดีเองครับมาญาติตันตัวนี้ญาติตันตัวแรกครับนอกกันนี่ภิกษุผู้วินเสยตะคู่ไล่ล่ะไอ้ภิกษุวินเสยหาตะเกเรภิกษุวินเสยสู่เรื่องกันกรรมนั้นไม่กติไม่สู่เรื่องอายุหมู่ชีวะมาหมดล่ะสอสิกกงก็ได้ครับลานารอภิกษุวินเสยเด้ตลอดไอ้ภิกษุวินเสยนี่สอสิกเนี่ยอศีกลิ้งเนี่ยตัวสอยอายุหมู่เสร็จขันแล้ว เอ้อเราจะดูนะเมื่อเจ้าไหนเนี่ยดราดามนาอนุนะเมื่อเจ้าสามีจังก็มาเป็ดที่บวงงาเลยเนี่ยตัวเนี่ยเป็ดที่บวงงาเป็ดที่บวงงาส่วนนั้นเนี่ยดาวเป็นอาการนึกกับบวงงาส่วนนั้นดาวเป็นดราดามนาส่วนนั้นดาวเป็นบวงเสกุขอนาเป็นบวงเสกุเรียกฮะส่วนเนี่ยเช่นอวานาคุไล่ตัวไปแล้วส่วนเนี่ยอายุกุเสกขันไล่เด็ดเอ้อเราจะดูวิธีมา ภาษาเนี่ยเสียเลยก็ดาราเราหน้ากูรีจิสเทรชันรูปจันทร์ทุกเดย์เวลาเราสองคนลงทุนทาราดีกูตัวรีจิสตราลงไหนเดี๋ยวมอรีจูบีกูทาราเดย์เวลนี้สิรีจิสตราลงดามหกตัวมาบ่าวว่ามั่งสิตัวมาดรายุมาบ่าวว่าสิ่งดามหกพาร์ลเลอร์ส์ดรายุงอ่ะจูบีเวสัยยานาพิจารณาดีเลยแต่ดรายุงเซตเดชนะวิเวสัยดีมั่งนะ มาเวสิชิคุเนตันนิรนาสัยตองูก็ขอนะเอ้อจุดสิ่งเดียวิเวสิ่งเดียวสระบามาอาชมุชีระมหูกันเยสอนอาจอมชิบอลายาเลยกันเยจูเซตเตติชิบุตรุบุตรุบามาเปียงเวลุยาระมหูดาวมิรุดาหะตันดะตมาวาลุสามีจังหามาสุเอะอาชมุเมชีเวเนอิสิอิสิงนี่เด อีอีเสสชีนี่เลยบามาเลวช้ามุไม่ชีเลยแต่เว้นเลวช้ามุไม่ชีมุยังงั้นเลวเลวคงงั้นเลวอะไรหามิวไปดูว่าบามาไม่เชื่อถูกเหรอกันเอริลูกเจ้าหนุ่มกูมีกิ้วมีเพี้ยนอะไรวิเวสิงห์เงาเพี้ยนเด้ตันดาตมาว่าสอวิปากาเสียสจุดเด็ดเสียเพี้ยนดูว่าในเลวช้าไปหรอเลวไกลเงินเราไม่ได้คุ้มมั่งสิการเยี่ยช่วยใจน้องเพี้ยนเอริล สาวเสียเสียงอ่ะหงอยดูว่าสาวเสียงอายุมันสักขนาดไหนเนี่ยเจมส์เนี่ยตระลายุ่งเนี่ยเจมส์ตระลายุ่งเนี่ยเจมส์เนี่ยเป็นไรอ๋อดูดีอ่ะตระลายุ่งชกไล่ขนาดไหนเดี๋ยวนี้อ๋อยศีจะกางงานนี่เสร็จไปแล้วเนี่ยดูไปอย่างเงี้ยแต่ดังนี่อะไรก็ไม่รู้เฮ้ยยังไม่มีแต่ดังสิแล้วเจ้าตัวจีเมื่อสักครู่จีเอริ เส้นอายุยี่สิบเก้าปีเสด็จไปแล้วเส้นอายุนี้ดีไปดูเนี่ยพยัญชนะตรงส่วนอดีตพระองค์นี้เนี่ยพยัญชนะตุ้งเสียก็ตุ้งไม่เชื่อเงินพระองค์ต้องกู้สิเดอดีตพระธรรมพระองค์เสกเลยเนี่ยตัวพยัญชนะเวลาจ้าตัวพระธรรมพระองค์เสกดีตัวเนี่ยเสด็จมาแล้วกูดูที่พระองค์เสกกันเนี่ยตัวเนี่ยเสด็จมาแล้วกูแต่ที่พระองค์เสกกันเนี่ยตัวเนี่ยเสด็จมาแล้วกูตุ้งเนี่ยสามีเราเสด็จแล้วกันเป็นจำมาแล้วดู เป็นสัตว์ดาราเวสันจะมาสัตว์ใหญ่กันที่เราสมมติแต่ยังว่าดีด้าบ่เว้ยบ่เว้ยก็สัตว์นะเว้ยกูเป็นสิ่งละเป็นสัตว์ดาราเวสันสักคนเว้ยเนี่ยตามไม่ได้ใช่ตันดีกันนะโอ้โหสองคนเดชินรายุนเดชินเดี๋ยวเราพิจารณาไอ้สิ่งที่บ้องบีเราจีนเลยไม่สมมติสักคนกูสิไอ้สิ่งสักคนกูดี พอรีรูปายุนี้เนี่ยเสด็จไปเราลงได้ใช้สักคนคุ้มชีวิตเลยเนาะรูปายุนี้แต่ดังอะไรไปดูที่อันตรายอยู่เย่ชุดเด็ดพิงขนาดเนี่ยตัวบีโร่ที่รูปายุนี้แต่ดังหาชุดกว่าเยสีเรามาเชนฮัลล์เลยรูปายุนี้แต่ดังชุดสูงกว่าอีกแต่ดังสี่ตัวบีโร่เดียวแล้วทำยังไงกันเอาไหมแต่ในกองทัพจีนนี่เลยไปดีรู้ไว้ตัวนี้มาเนาะ แต่ในกองทัพจีนนี่เนี่ยที่ได้มาตุ้ดแต่ด้านนี้เนี่ยตัวนี้มาตัวเราไอ้ชาแนลเจ้ากูดูยังมันยังไงกูยังไงว่ามันจีบอะไรโอ้ยเอาไหนนี่จะได้ไม่จีบอะไรเอาไหนนี่จะได้ท้องได้เลยสิที่สี่เลนเนี่ยที่มีสามเลนเนี่ยกองทัพเองนอกสี่นอกมีสี่มีสามกูตัวละเว้ยเออยังสี่ยังมีสามเนี่ยเลนเนี่ยมีสองมาหกดอกนอกหาได้กูเชื่อตัวนี้ ตัวเราไอ้ที่ชนะเจ้ากูมีอะไรนะเลยสมมติเนี่ยไอ้ที่จะบอกมีว่าที่ด้วยสิ่งที่อายุนี่อะไรไหมไอ้ที่เราอยากจะต่อไปเราตัวนี้เลย
ဒါအတိမဟန္တဆိုတဲ့အာယုံနဲ့မျက်စိထဲမှာပေါ်လာတဲ့အရှင်အာယုံနဲ့ပတ်သက်ပြီးတော့အခုလိုစိတ်တွေဖြစ်တယ်သို့တော့အဲ့ဒီလောက်လေးဖြစ်ုံနဲ့ဒီပန်းပွင့်ဆိုတာကိုသိလာလို့ဆိုမသိသေးဘူးပန်းပွင့်လေးတစ်ခုမြင်လိုက်တဲ့ဆိုတော့ကိုယ်ရှိအလင်းရောင်ကောင်းကောင်းထဲမှာပန်းလေးမြင်လိုက်တဲ့ဆိုသင်္ချာကြီးမြင်လိုက်တဲ့ဆိုရင်ဘဝင်စိတ်ကလေးတော့ဖြီးမှာ ဒီစားရအောင်လမ်းစိတ်ဖြစ်လာတယ်ပန်းဝင်တဲ့ပတ်သက်ပြီးစကုဝိညာဉ်စိတ်ကမြင်လိုက်တယ်တောင်းတိဆိုင်စိတ်ကလက်ခံပေးလိုက်တယ်တန်တိရဏကစဉ်းစားနေဟောထောကပိုင်းခြားမှတ်သားပေးလိုက်တယ်ဇောနာကဟောလာရှာရင်လောဘဖြစ်ပြီးတော့ဒီဘုရားတင်နေဆိုရင်ကုသိုလ်စိတ်ဖြစ်ပြီးတော့သွားရောတရားယုံကဆက်ခံပြီးနောက်ဆုံးမှာဒီမျက်စိထဲမှာထင်ရှားလာတဲ့ပန်းဝင်ဆိုတဲ့အာယုန်ကြီးအချုပ်ဆုံးသွားတယ်
เบจมาติอยู่ส่วนไอ้นี่นอกมาลาพี่တော့มายินดูหลุขอเลยมโนดวารมาเอ้าล่ะกูงามเย็นน่ะเลี้ยงมาเลี้ยงส่วนเปลี่ยนเส้นซะเปลี่ยนเส้นซะได้วิธีเลี้ยงอ่ะตุ้มมาเลยเปลี่ยนเส้นซะไล่ทางเนี่ยจะใจเนี่ยเส้นซะน่ะก็นอกจะตัววิคนน่ะก็บวนนี่ก็นี่เสร็จปีตัวတော့ปวนก็ซะแล้วนะบวนกูเปิเสียงอ่ะส่วนอายุอเปียงล้วยนี่มา ဘဝင်စိတ်ကပြန်စင်းစားတဲ့အာယုံကိုဒီပန်းအာယုံကိုမယူနိုင်ဘူးမယူနိုင်လို့ပြောကြဘဝင်လေးကလှုပ်ပြီးတော့ပြတ်သွားပြီမှမတော်တော်တာဝေဆန်းဆိုပြီးတော့ဒီအာယုံလေးကိုဖွင့်ပေးလိုက်တာအဲ့ဒါကြတော့အတိတ်ဖြစ်သွားပြီခုနကမျက်စိကမြင်ပြီးတော့အလုံးလုံးတဲ့စိတ်တွေကြတော့ပြစ်စုံပန်တဲ့တဲ့လှုပ်သွားတာသူတက်ရှိထင်ရှားရှိနေတော့လှုပ်သွားအခုနောက်တဲ့စိတ်ပြန်တွေးထားကြတော့သူကအတိတ်ဖြစ်သွားပြီ
Ari ayungu, menorana wisandu sune, seitengahu, kwenpe, seika, kwenpe lai dhane dhajane konanga. Soho sure, shenho shire seitia, chachinyaula vilo. Pan sure, bhava lei sure, piansenza dhavi. Piansenza dhavi, teka durulewe, amyanyi chok dhavi, nauta teka tatiya achi, teka ta osu bola jane, maindyo mawe. Ari bola re kamalewe, but ma witi ne tatiya witi, tutiya witi ne tatiya witi, chama lalyami, pungendongu, pungendaku, pungasarana, pungubisina, labidoma, konaga. Mindogu, takapuan pide, pisadara, manorara with unsaintly chit, chippi and so, editor of you are a meter, a meetala, pansore, a meetu dana. Sagalongi yara. ชาลาบีอีสุเรคะเจรมาอเนเดเวนาเนตวาเดอเส้นจันตัตติยะอเส้นหลอกเจรมานาเนอตานเมดีไดเมอเส้นเมดูดีไดเมอเนซงเลวิธีหลอกဖြစ်ရတယ်ဒါရေပုံရပြောတာเนาะရေပုံရပြောရတယ်ဆိုတာဒီတဲ့ကြာတာလည်းရှိမယ်ဒီတဲ့မြန်တာလည်းရှိနိုင်တယ်ပေါ့အနေဆုံးတော့လေးဝိธีဖြစ်ရမယ်ဒီတဲ့ကြာတာပဲဖြစ်နိုင်တယ်ပေါ့အနေဆုံးလေးဝိธีပဲဖြစ်ရတယ်အဲ့ဒါမျက်စိကမြင်ပြီး ไอ้นี่เล่นนัมเบอร์วิธีมายด์โดมาเปลี่ยนเส้นทางแล้ววิธีนี้ผิดไปแล้วมาออเดอร์ปั้นมาล่ะสรุปไอ้นอกมาเนี่ยเว้ยบาบันโลสรุปแล้วตะคันมาออกมาถัดไปแล้วอะยังน้องมาตุยกู้ยินเนาะเฉชิ้นโลโลติเนี่ยไม่ตุยกู้รู้สิบาบันมาเลยบาบันมาเลยเนี่ยข้างในมาควอชั่นนี่เว้ยลานี่มาเป็นตุยกู้รู้สิเนาะควอชั่นนี่อยู่ในลานี่มาอตันจ้าเห็นเลยเว้ยโชดูเว้ย ดาเมสิก็เหมือนในวิธีเสร็จขึ้นปုံเหมือนกันอตันจ้าในวิธีเนี่ยสมมุติว่าตัวอย่างก็ပြောไล่เลยดอกဆိုတဲ့အတန်လေးပြောလိုက်ဩအင်္ဂလိပ်စာတိတဲ့သူတို့အင်္ဂလိပ်စာကအလေးချင်းရှိတဲ့သူတို့ဒေါက်ဆိုဖွေးဆိုတာသူမှတ်လိုက်တယ်ပေါ့เนาะဒီအတန်လေးကြားလိုက်တာနဲ့တကယ်နဲ့ခုနကစကုဝင်ရင်စိတ်အစာသောတာဝင်ရင်စိတ်ထည့်ပြီးတော့ ခဏကစက်ခွနဲ့ချက်စိတ်တွေဒီအတန်လေးပေါ်မှာဖြစ်လာတယ်အတန်လေးနဲ့ရှင်တွဲပြီးတော့အတန်လေးပေါ်မှာဒီစိတ်တွေဖြစ်လာဖြစ်လာပြီးတဲ့အခါကျတော့ပြန်စဉ်းစားတယ်ဒေါဆိုတဲ့အတန်ကိုပြန်ပြီးတော့တွေးတယ်တွေးလိုက်တဲ့အခါကျတော့ဒေါဆိုတဲ့စကားလုံးကိုသူတတိယစိတ်လောက်ကျတော့သိသွားပြီးတော့အကောင်မြင်လာကြတော့စရုပ်ထစိတ်လောက်ကျမှာအကောင်သွားမြင်ဩဒေါဆိုတာဒီအကောင်ပဲနေရွက်နဲ့အမီးနဲ့ထောင်
And a dog who made the use of Baba Lee, Baba Lee, Dinu Gora, Baba Lee, so question is even Lani Mavi.
ဒါကလူရဲ့စိတ်တဘာဝဟာဒီပုံစံအတိုင်းသွားနေတယ်ဒါကိုစိတ်ဓာတ်နေရာမှာလို့ခေါ်တာပဲဘယ်သူမှမလာပြီးတော့ကွန်ထရိုးလုပ်နေတာလည်းမဟုတ်ဘူးစိတ်ဓာတ်နေရာမှာစိတ်တဘာဝဟာစိတ်ရဲ့ဟာဒီမက်ထရိုအော်ဒါအတိုင်းဒီတိုင်းသွားနေတာလို့ဒါစိတ်ဖြစ်စဉ်တစ်ခုအဲ့ဒီလိုဖြစ်စဉ်နေတဲ့ပတ်သက်လာလို့ရှင်အခုကအတိမဟာတအာယုန်နဲ့ပတ်သက်ပြီးတော့ပြောတာဘဝင်စိတ်သုံးခု အဒီတာဘဝင်လေးတစ်ခုလွန်ပြီးတော့မှထင်းလာတယ်ဒါထင်းလာတဲ့အချိန်နောက်ဒီတဲ့ဒါကအခြေဆုံးအာယုံအဲတာမန်ကြီးတဲ့အာယုံကျတော့ခုနကဘဝင်စိတ်ကြီးပိုးလာတယ်နော်သေးတဲ့အာယုံကျတော့ဘဝင်စိတ်ကြီးပိုးလာမယ်တိတ်သေးတဲ့အာယုံကျတော့ဝိသိစိတ်တော်မဖြစ်တော့ဘူးဘဝင်စိတ်ကြီးပဲဖြစ်တယ်လို့ ပါနဲ့ဥပမာပြောလို့ဆိုကလေးလေးတယောက်အိတ်နေတာကိုနှိုးလိုက်တယ်အင်းဆိုပြီးဟိုဘက်လှည့်အိတ်သွားပြန်တယ်မနှိုးဘူးအဲ့လိုမျိုးလို့ပဲအာယုန်တကားကိုဒီတကားဝါကနေအာယုန်ကဖြတ်ဖို့စဉ်းစားပြီးပဲဖြတ်ကျော်ပြီးပဲလို့စိတ်နဲ့မတွေ့ဘူးမတွေ့တော့ပြန်အိတ်ကျော်သွားတယ်ဘဝင်စိတ်ကပြတ်မသွားဘူးလို့ပြောတယ်ပြတ်မပြဘူးဆက်အိတ်သွားတယ်ပေါ့အဲ့ဒီပြိတ္တာရဲ့လို့ဆိုတာအဲ့ဒါမျို
ตอนนั้นเรามาเลยสังเอาวิธีสิเนี่ยสังเอาวิธีงานนี่ปองเลยได้ขนาดเปล่าสิคนละเส้นเนี่ยงานวิธีสิเลยอ๋อลุยแต่ละมาพิจารณาดีกว่าเปลี่ยนเปลี่ยนคนละเส้นเนี่ยงานวิธีแต่ก็นิสัยลูกว่าดีมาจงดุนี่อะไรเสียชื่อเสียงดีไหมอ๋อนิสัยลูกว่ามาจงดุนี่อะไรงานเรามาพิจารณาเสียชื่อเสียงดีเอ็ดดิพิจารณาดีกว่าที่สิน่าเลยอะไรสิ เฮียมาเยอะแต่เนี่ยเราไม่เอาผู้อายุยาวสิ่งดีหาพิเศษเลยสัญญาสัญญาเจ้าหนี้จำพิเศษเลยทุกชิ้นปอนี่เลยสิ่งดีหาไม่เยอะบ้างละมาลุตั้งมาเสียไม่ชิบานะเอาสารุเลยพี่เอาเสียไม่ชิบานะลุโบราณยาสาวพ่อเจ้าเราบอกเลยนี่สัตว์ดูค่ะนั่นดูสุดว่าวัดยาเลยที่นี่ชาวจะปอนอะไรมาเลยแต่จะบอกบิดมาเตียนเดชินบิดมาเตียนก็นานเลยยาเดชินนานอยู่ยาเดชิน เช่นเดิมนี่มีมีรถแต่ละมันเยอะดีเลยยาสุนันเลยไม่ใช่หูชั้นอะไรส่วนใหญ่ยาเลยไม่ใช่หูมันเยอะเลยยาทาวน์รับจ้องเลยนี่แหละเพียงเท่านี้มันจะนั่งเสียดูขาดอีกแล้วเพียงเดียวกูไปเนี่ยกูเห็นรู้จักเพียงเดียวสุนันเลยไม่ใช่หูนั่นน่ะตัววารีนะสิเอ็ดกูสิกูสิวิปัสสนาอันมีเพียงนั่นเราเป็นเสียงบี ไม่ก็เนี่ยบางยาจำตัวของเดียวเจนจันจูกูอาทงนายยาบาสีของนี้